ሰኒ ወላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 27 ማርስ ሰነት 2024 ዱሉይ ለሀለ አክባር ልቀርብ እግልኩም። አድም አብ ሐሪሽ አነ። ከሰልፍ አርእስ አክባር። ፊራሮ ፍድኢት ሕስበት ወሪቤላ እግል ትትዐወት ለትሰደ ጎማት ዲብ አቅሊም ጋሽ ባርከ ገብአት። ፎሮ ዲብ ምስክነ ዐቅል ለሀለ ፈሀም ለተአዘይድ መሓደረት ተህየበት። እት በሪክ በርከት ሐይዋናት ከደን ወዕጨይ እግል ቲዚድ ፊናት ቀደመት። ኮሎምብያ ምስል እስራኤል ለዐለት እግለ ዕላቀት ዲፕሎማስየት ክምሰል ትበትከ ሐበረት። ብራዚል ወፈረንሳ ከራብ ድባዕ አማዞን እግል ልጋብሃ ክስአት ማል ወድያ። ቻይና ዲብ አርዛቅ ማይ ለትከድም ሳተላይት አስክ ፈዳእ ነድአት። ምን አርእስ አክባር ዲብ ተፋሲሉ። ወጠንየት ፊራሮ ፍድኢት እንካኒፎ ወሪቦላ ክምሰልሁመ ተውዜዕ ቪታሚን ኤ ዲበ አቅሊም ጋሽ ባርካ እብ ዋጅብ እግል ትግበእ እተ ለትሰዴ በርናምጅ ተሀደገ። እተ ምን ዮም 23 አስክ ዮም 26 ማርስ ዲብ ተሰነይ ወባርንቶ ለገብአት ጎማት አንፋር ልጅነት ሽቅል 16 ምዴርየት ሻረከያ። እት ውዛረት ዓፍየት መስኡል በርናምጅ ፍድኢት አሰይድ ቴድሮስ ይሕደጎ እተ ለሀበየ ሐብሬ፣ እት ኤረትርያ እብ ፍድኢት ለልትጋባሕ አምራድ እብ ዓመት፣ እተ እግል ምን ተሐት 5 ሰነት ለዓማሮም አጀኒት ለትትሀየብ ፍድኢት ህዬ እብ ፍንቲት እብ ደረጀት ዐለም ለትትሸራሕ ተጅርበት ርክብት ክምሰል ህሌት እንዴ ሐበረ፣ እተ ምን ዮም 24 አስክ ዮም 28 አፕሪል እግል ትግባእ ስትትት ለህሌት ፍድኢት ለበርናምጅ ሽቅል ለሀለ እላ ተጃርብ እብ ፍዕል እግል ትሽቄ እቡ ትፋና። እተ መናሰበት እት ምዴርየት ገሉጅ፣ ፎርቶ ሳዋ፣ ሙልቂ፣ ተሰነይ፣ ከርከበት፣ ሰልዓ፣ ጎኜ ወጋሽ ለዓል ምን 9 ወሬሕ አስክ 5 ሰነት ለዓማሮም አጀኒት እግሎም ክምሰል ልትፈድኦ ወዲብ ብዕዳት ሰማን ለምዴርያትመ ሕፍዝ እንዴ ገብአ ክምሰል ገብእ ተሐበረ። መዳሊት ካፊ እግል ልግበእ ለአተንበሀ ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ፣ ዶር ጀብሀት ምውዳቅ ጸሓይ፣ ሀይአት መታብዐት ሕዱድ ቅብለት ምውዳቅ ጸሓይ ወብዕዳት አንፋር አምን እተ ፊራሮ እግል ሊዚድ፣ ክምሰልሁመ ተረት እዳራት ወአጅህዘት ሕኩመት ወብዕድ እግል አድመኖት ሽቅል ትሩድ ክምሰል ልትሸቄ አከደ። እት አቅሊም ጋሽ ባርካ ዲብ ሰነት 1995 ምን ተሐት 20 ምእታይት ለዐለ ከደማት ፍድኢት እንካኒፎ፣ ዲብ ሰነት 2020 ዲብ ዝያድ 95 ምእታይት ክምሰል ትወቀለ ተቃሪር ለአፍህም። እት ምዴርየት ፎሮ እት ምስክነ ዐቅል ለሀለ ፈሀም እግል ሊዚድ ለሀደፈ መሓደረት ዲብ ዮም 23 ማርስ እት ምን ዳሕያት ማልካ፣ ሐድሽ፣ ዙላ፣ አፍታ፣ ፎሮ ወአይረማሌ እግለ መጸው ዋልዴን ወመረብየት ተህየበት። መስኡል መሕበር ወጠን ምስክነ ገሮብ ወዐቅል አቅሊም ቅብለት በሐር ቀያሕ አሰይድ አማንኤል አድሐኖም፣ መሕበር ዲብ አፍሀሞት ገቢል እበ ወዲ ለሀለ ጅህድ፣ ምስኩናም ዲብ ከደማት እጅትማዕየት አክል አዳሞም መትነፍዐት ክምሰል ገብአው ዲብ ሸሬሕ፣ ዋልዴን ምስክነ ለቦም አጀኒቶም መራዐየት ሰኔት እግል ሊደው እግሎም ትፋና። ዶክተር ሲራክ አፍወርቂ ምን እስብዳልየት ባጽዕ እብ ጀህቱ፣ እብ ክሱስ ምስክነ ዐቅል እብ ዓመት፣ መትማሳል ወፈርግ ኦቲዝም ወዳውን ሲንድሮም እብ ፍንቲት ዓይላት እት ጸቢጥ አጀኒቶም እግል ልውደዉ ለወጅቦም ክምሰልሁመ፣ አከይ ፈሀም እተ ምስክነ ገሮብ ለቦም ለለአጀርያ መደረት እበ ከስስ፣ ዲብ አግቡይ ራዕዮቶም ለአተንከበ ሸሬሕ ፋይሕ ሀበ። መስኡል ከደማት እጅትማዕየት አሰይድ ዘርእዝጊ ነማርያም እት ደንጎባ አትሐዘዮት ናይለ መሓደረት እት ፈስር፣ መጅተማዕ እብ ዓመት ዋልዴን ህዬ እብ ፍንቲት ፈዛዐቶም እንዴ ወቀለው፣ ምስለ መሕበር እግል ልሽቀው ወልትሳደው ትፋና። እሊ ክእነ ዲብ እንቱ ክም ክፋል ናይለ መሓደረት ዕልብ ወሓለት ናይላ ምስል ምስክነ ገሮብ ለነብሮ ጀሃት እግል አሌላይ ዲብ አርበዕ መዋጥኒን እበ ገብአ በሐስ፣ 17 ምኖም እንዴ ትሌለው፣ ክሩት ዕድውየት ናይለ መሕበር ክምሰል ተህየበዮም ወኪል ኤሪና ምን ምዴርየት ፎሮ ሐበረ። እት አቅሊም ምግብ ምዴርየት በሪክ፣ በርከት ሐይዋናት ከደን ወዕጨይ እንዴ ተሐፈዘት፣ ፍገሪት ሰኔት እግል ትትረከብ ምነ ገብእ ለሀለ ካድም እብ ለትወቀለት ገበይ እግል ለአተላሌ፣ መስኡል ፈሬዕ ርዝቅ ሐይዋናት ከደን ወዕጨይ አሰይድ ምሕረተአብ ባህልቤ ሐበረ። እተ ሐልፈት ሰነት እት መርከዝ ሸቲል ዐዲ ቆንጺ ለአዳለ 800 አልፍ አሽትል ዕጨይ እብ ፊራሮ መዓያ ቅዋት ድፋዕ፣ እብ ብሕታ መአሰሳት ዕባደት ወብዕዳም እት 400 ሄክታር ለአትሸተለ ዕጨይ 95 ምእታይት ምኑ እት ደረጀት ሰኔት ክምሰል ሀለ ተሐበረ። እብ መሻረከት መዓያ አንፋር ቅዋት ድፋዕ ወደረሰ ፊራሮ ገማል ከረም ረሓብ ፊራሮ ኬዋ ዲብ ማይ ወትርበት ክምሰል ገብአት ለአከደ አሰይድ ምሕረተአብ፣ እትለ ሰነት ጎናመ 12 አልፍ ለገብእ አክረት እንዴ ትሸቃ፣ እግል ክእነ ለመስል በርናምጅ ዱሉይ ክምሰል ሀለ ወድሐ። ሓለት ቃትረ እበ ከስስ ህዬ፣ እበ ገብአት መራቀበት ሐይዋናት ከደን ዲብ በርክት መጽእ ክምሰል ሀለ እንዴ ወድሐ፣ እት ጋብሆት ባታከ ዕጨይ ክለን ዐዶታት ወሕኩመት ሕበር እግል ልሽቀያ ትወሳ። ስካን ዳሕየት ዐድ ፋካይ ምዴርየት ሐጋት ለሐልፈት ሰነት ለሸቀዉ አሽቃል ኬዋ ዲብ ሕፍዘት ማይ ወትርበት ዶር ሰኒ ሰበት አግዳ እብ ለትወቀለት ክምሰል ለአተላልዋ ሸርሐው። ዮም ዓመት ዲብ ክል አምዕል ዝያድ 200 ነሐር አዳም እብ ሰብ መቅደረት ሐርስ ዲብ ልትመርሖ ልትከሶ ክምሰል ህለው፣ አስክ እለ ህዬ 400 ሄክታር ምድር ቀሪም ክምሰል ሻርዐው ወድሐው። እት እዳራት ደዋይሖም ለህለየ መአሰሳት ተዕሊም ወዓፍየት ክምሰልሁመ መሻርዕ ማይ እምጽአ ለሀላ ረሀየት ዲብ ለሐምዶ እበ ገብእ ለሀለ ሽቅል መራቀበት ከራብ ዕጨይመ ክምሰል ነቅሰት ወድሐው። ሐቴ ምን 14 እዳራት ደዋይሕ ምዴርየት ሐጋት ላተ ዳሕየት ፋካይ፣ ምን መዲነት ሐጋት 15 ኪሎ ሜትር እንክር ግብለት ምውዳቅ ጸሓይ ራይመት ተ። እት ማዕለውያ ምዴርየት ዐዲ ቀይሕ እግል ዓኢላት ሹሀዳእ ወሕጉዛም ሰዳይት ማል ገብአት። ለዮም 25 ማርስ ዲብ ስሳ ጼወ ለትካፈለት ሰዳይት እብ ስካን ለትፋገረት እት ገብእ፣ እክል ወዜድ ለአትከምክም ክምሰልተ መስኡል ዳሕየት ማዕለውያ አሰይድ አድሐኖም ሐጎስ ሐበረ። ለሰዳይት ገብአት እግሎም መዋጥኒን እብ ጀህቶም፣ እበ ክል ዶለቴ ለአትገብእ እግሎም ሰዳይት ፋርሓም ክምሰልቶም ዲብ ሸርሖ ሐምዴሆም ቀደመው። ማዕለውያ ምን መዲነት ዐዲ ቀይሕ እንክር ግብለት ምውዳቅ ጸሓይ ሐድ 5 ኪሎ ሜትር ለትረይም ድጌ ተ። እት አቅሊም ዐንሰበ ምዴርየት ዐዲ ተክሌዛን ምህናት ደርሰ ለዐለው 240 አንሳት ለልትረከቦ ዲቦም 375 ሸባባት ዲብ ዮም 24 ማርስ ደሐረው። ለደረሰ 20 መዲት ከህረበት፣ 14 ቴክኖሎጂ ኮምፒውተር፣ 20 ጀላል ጨገር፣ 17 ካሜረት፣ 52 አወላይት ራድኢት ዓፍየት ወ24 ህዬ ተማሲል ወስስዒት እግል መደት ሰለስ ወርሕ ለደርሰው ዲብ ገብኦ፣ 210 ምኖም ህዬ ናይ ወርሕ ዕሉም እጅትማዕየት ክምሰል ደርሰው፣ መስኡል መክተብ መሕበር ሸባብ ምዴርየት ዐዲ ተክሌዛን ሻብ ንርአዮ ረዘነ ሸርሐ። እተ መናሰበት መስኡል መሕበር ወጠን ሸባብ ወደረሰ አቅሊም ዐንሰበ ሻብ አዛዚ በረከትአብ፣ ለምዴርየት ዲብ ተእሂል ምህናት ለወዴተ ክስአት ዲብ ለሐምድ፣ እግል ፈዛዐት ወብንየት ሸባብ ዶር ኩሉ መጅተማዕ ክምሰል ጠልብ ሸርሐ። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን እብ ጀህቱ፣ ተእሂል ዲብ አፍረዮት ለለዐደ አብሳር ሰበት ቱ፣ ደረሰ ራክባሙ ወካስባሙ ለህለው ምህናት ዲብ ተቅይር መናበረቶም ወመጅተምዖም እግል ልጠውሩ ትፋነዮም። ከበር እስትሽሃድ። እበ ሳደፈዩ ጅራሕ ክቡድ። ሐን ውዛረት ዐበል ወደማነት እጅትማዕየት አቅሊም ምግብ ልትራዔ ለዐለ ገዲም ምናድል መርሃዊ ይዕብዮ ባህልቢ እብ ሕማም ዲብ 65 ሰነት ዕምሩ አስተሽሀደ። እት ሰነት 1975 ዲብ ጀብሀት ተሕሪር ኤረትርያ ለፈግረ ወዲብ ሰነት 1977 ዲብ ጀብሀት ሸዕብየት ተሕሪር ኤረትርያ ለትሓበረ ምናድል መርሃዊ ይዕብዮ፣ ዲብ ዴሽ ሐርብ እንደ ትዋዝዐ እግል ሸዐቡ ወወጠኑ እብ መትሰባል ለትሓረበ ወለከድመ ምሔርባይ ቱ። ሽሂድ መርሃዊ ይዕብዮ በዐል ፈራዕ ወአብ ሰቡዕ ምን ዚረት ቱ። ዓደት ቀብሩ ህዬ ዮም ሳዐት 4 አልዐስር ዲብ መቅበረት ሹሀዳ ምዴርየት ዐድ ተክሌዛን ገብአት። ፈሬዕ ውዛረት ዐመል ወደማነት እጅትማዕየት አቅሊም ምግብ እብ እስትሽሃድ ገዲም ምናድል መርሃዊ ይዕብዮ ለአትሰምዐየ ሐዘን ዲብ ሸርሕ፣ እግል ዓኢለቱ ወመልህያም ንዳሉ ኤማን ወሰብር ለሀበኩም ልብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ኮሎምቢያ ምስል እስራኤል ለዐለት እግላ ዕላቀት ዲፕሎማስየት እግል ትብተከ ክምሰል ቀድር ሐዘረት። እሊ ለተሐበረ፣ እስራኤል ዲብ ቅጣዕ ቀዛ ሐርብ እግል ተአብጥር መጅልስ አምን ሐቆለ ሓለፈያ ቀራር እብ ለትወቀለት ክምሰል አተላሌቱ ቱ። እስራኤል ሐቆ እሊ ብዕዳት ድወል ዲፕሎማስየት ጨቀጥ እግል ሊደያ ዲብ ክምሰል ወጅብ ለሸርሐት ኮሎምቢያ፣ እሊ ጋር አተላላይ ዕላቀት ምስል እስራኤል ዲብ ብቆት ለካሬ ክምሰልቱ እፍህምት ህሌት። ኮሎምቢያ እግላ እስራኤል እት ቅጣዕ ቀዛ ትወድዩ ለህሌት ዐመልያት ዐስከርየት እንዴ ትቃወመት፣ ሰፋረታ ዲብ ተልአቢብ እፍግርት ክምሰል ዐለት ለልትዘከር ቱ። ክም ክፋል መቃወመታ፣ ኮሎምቢያ ምን እስራኤል ትትዛበየ ለዐለት አላት ዐስከርየት ወአስለሐት ክምሰል በለሸቱመ፣ እተ ሐልፈ ወሬሕ ጃንወሪ ሻርሐት ክምሰል ዐለት ለልትዘከር ቱ። ጅምሁርየት ግብለት አፍሪቅያ፣ ልብናን፣ በሕሬን ወጫድ ለብእተን ድወል፣ አከይ መካይድ ወኪደት ሕቁቅ ወድ አዳም እስራኤል እብ ዐመልያት ዐስከርየት እንዴ ሰቀያ፣ እሊ ለመስል ምስዳራት በቲክ ዲፕሎማስየት ናስአት ክምሰል ህለያ ለልትአመር ቱ። ብራዚል ወፈረንሳ እግል ዳፍዖት ከራብ ድባዕ አማዞን ናይ ኦሮት ሚልዮን ዶላር ፊራሮ ክስአት ማል ዋድያት ክምሰል ህለያ ተአመረያ። ለእትፋቅየት ዲብ እት ብራዚል ዝያድ ሰለስ ምዕል ወደ ለሀላ ርኢስ ፈረንሳ አማኑኤል ማክሮን ዮም 27 ማርስ ምስል ናይ ብራዚል ታንጃሁ ሉላ ዳሲልቫ እታ ወደያ መዋጅሀት ቱ። እላ ዲብ ቀበት አርበዕ ወሬሕ ዲብ መዓል ለትውዕል ፊራሮ፣ ሰሪትላ ድባዕ ዲብ አንቀሶት ዶር ዐቢ ክምሰል ለህለ እግላ መሽርሕ ህላ። እግል ደሐንላ ድባዕ ጅህድ ትወዴ ለህሌት ብራዚል፣ ቀደም እላመ እድንያይት ሰዳይት እግል ትትሓበረ ጣልብ ክምሰል ዐለት ለልትዘከር ቱ። ድባዕ አማዞን መስከብ ለትፈናተ መክሉቃት ሰበት ቱ፣ ዲብ ተቅይር ሓለት ጀው ወክሊመ ዶር ውቁል ክምሰል ቡ ሰብ መቅደረት ናይለ መጃል ለሀድጎ። ቻይና ዲብ ሕፍዘት አርዛቅ ማያይ ክፋላት ለአትሸቀ ሳተላይት ዮም 27 ማርስ አስክ ፈዳ ጠለቀት። እላ ምንላ ዲብ አቅሊም ሻንዚ ለሀለ መርከዝ ብሑስ ፈዳእ ቻይና ለጠለቀተ ሳተላይት፣ ብቆት ጠቢዐት እግል ክርዐት ለትነፌዕ ሐብሬ ዲብ አከቦት ክምሰል ከድም ሰብ ሰልጠት ናይለ መርከዝ ሕቡራም ህለው። ቻይና ዲብ በሐስ አጥራፍ ወምስሉ ለልትጻበጥ መጃላት ብዕድ እቱ ለሻቅያ ዝያድ 514 ሳተላይታት እብ ዐውተ ክምሰል አስክ ፈዳእ ክምሰል ጠለቀት ለልትዘከር ቱ። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ፊራሮ ፍድኢት ሐስበት ወሪቦላ እግል ትትዐወት ለትሰደ ጎማት ዲብ አቅሊም ጋሽ ባርከ ገብአት። ፎሮ ዲብ መስክና ዐቅል ለሀላ ፈሀም ለተዘይድ መሓደረት ተህየበት። እት በሪክ በርከት ሐይዋናት ከደን ወዕጨይ እግል ቲዚድ ፊናት ቀደመት። ምን አክባር ካርጅ፣ ኮሎምብያ ምስል እስራኤል ለዐለት እግለ ዕላቀት ዲፕሎማስየት ክምሰል ትበትክ ሐዘረት። ብራዚል ወፈረንሳ ከራብ ድበዕ አማዞን እግል ልጋብሃ ክስአት ማል ወድያ። ቻይና ዲብ አርዛቅ ማይ ለአትከድም ሳተላይት አስክ ፈዳእ ጠለቀት። ከሓይሳም ወሓይሳት መተንስየትና ለእግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።